ܡܘܚܒ̈ܐ ܡܦܪ̈ܓܢܐ، ܚܒܝ ܝܘܢ ܒܚܕܝܐ ܝܘܚ ܬܦܩܚ ܒܝܘܟܘܢ ܡܢ ܓܘ ܓܗܐ ܕܐܗܐ ܚܘܪܙܐ ܕܝܠܢܝܐ، ܘܒܬ ܬܦܩܐ ܝܘܚ ܥܡ ܚܣܝܘܬܗ ܡܪܝ ܥܒܕܝܫܘܥ ܐܘܪܗܐ، ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܘܦܪܟܝܐ ܕܝܘܪܘܦ. ܘܒܐܡܪܐ ܝܘܚ ܚܣܝܘܬܗ ܒܫܝܢܐ ܐܬܝܐ ܘܩܡ ܩܒܠܬ ܠܢ ܩܕ ܥܒܕܚ ܕܐܗܐ ܬܦܩܬܐ ܕܝܠܢܝܬܐ ܡܢܘܟ. ܒܣܝܡܐ، ܒܣܝܡܐ، ܫܡܫܐ ܪܒܐ ܒܪܟ ܠܘܟ. ܡܪܝ، ܐܝܬܢ ܚܕܟܡܐ ܒܘܩܪ̈ܐ ܒܥܝܚ ܒܩܪܚ ܠܘܟ. ܐܢ ܡܨܝ ܝܘܬ ܠܢ ܦܪܣܬ ܩܕ ܡܨܝܚ ܒܩܪܚ ܠܘܟ. ܚܕܘܬܐ. ܒܣܝܡܐ ܪܒܐ. ܐܢܬ ܟܠ ܥܕܢܐ ܝܘܬ ܚܬܡ ܦܪܣܬ، ܘܟܠ ܥܕܢܐ ܟܠ ܒܘܩܪܐ ܕܒܥܝܚ ܒܩܪܚ ܠܘܟ ܡܨܝ ܩܕ ܒܩܪܚ ܠܘܟ ܡܢܘܟ. ܐܝܬܢ ܗܝܒܝ ܪܒܐ ܣܘܕܢ̈ܐ ܫܦܝܪ̈ܐ ܝܘܢ ܡܟܡܠܬܘܢ. ܡܪܝ، ܒܫܒܘܥܐ ܕܥܒܪ، ܕܥܒܝܪܗ، ܡܨܝ ܗܘܐ ܠܘܟ ܚܕ ܡܠܘܐܐ ܓܘ ܐܢܟܘܐ.com ܒܘܬ ܬܫܥܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܪܚܩܬܐ ܕܟܘܪܣܝ ܦܛܪܝܪܟܝܐ ܕܡܪܝ ܐܝܫܥ ܫܡܥܘܢ ܡܢ ܐܬܪܐ ܕܐܒܗ̈ܬܐ ܡܢ ܩܘܪܒܐ ܝܘܬ 83 ܫܢ̈ܐ. ܡܨܬ ܡܢܗܪܬ ܠܢ ܚܕܟܡܐ ܒܘܬ ܕܝܗ ܩܐ ܦܪ̈ܓܢܐ ܚܒܝ̈ܒܐ ܕܐܩܬ؟ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܐܡܝܢ. ܗܠܒܬ، ܒܚܕܝܐ ܝܘܢ ܪܒܐ ܕܝܘܚ ܩܕ ܬܦܩܬܐ ܒܥܒܕܐ ܝܘܚ ܡܢ ܚܕܕܐ. ܘܐܝܬܠܝ ܣܒܪܐ ܒܡܪܝܐ ܩܕ ܒܬ ܗܘܝܐ ܡܢܗܪܢܬܐ ܩܐ ܐܢܫ̈ܐ ܕܝܢ، ܥܡܐ ܕܝܢ، ܐܢ ܐܬܘܪ̈ܝܐ ܝܠܗ، ܐܢ ܟܠܕܝ̈ܐ، ܐܢ ܣܘܪ̈ܝܝܐ. ܘܗܠܒܬ ܐܢܐ، ܠܦܘܬ ܒܘܩܪܘܟܘܢ، ܡܢܕܝ ܕܟܬܒܬܐ ܕܡܘܨܠܝܐ ܠܝ ܓܘ ܥܢܟܒܐ، ܝܗܘܐ ܢܝܫܢ ܒܘܫ ܙܘܕܐ ܒܘܬ ܥܕܬܐ ܕܡܕܢܚܐ ܘܟܘܪܣܝܐ ܕܝܗ، ܪܚܩܝܘܬܐ ܡܢ ܡܕܢܚܐ. ܘܐܝܟ ܕܚܙܐ ܠܘܟܘܢ ܓܘ ܟܬܒܝܬܝ ܝܗܘܐ ܩܕ ܡܚܙܘܝܐ ܝܘܢ ܓܘܗ ܩܕ ܥܕܬܐ ܕܡܕܢܚܐ ܩܐ 83 ܫܢ̈ܐ ܐܚܪ̈ܝܐ ܗܘܐ ܠܗ ܟܘܪܣܝܐ ܦܛܪܝܪܟܐ ܪܚܩܐ ܡܢ ܡܕܢܚܐ. ܘܐܝܟ ܕܒܝܕܥܝܐ ܝܬܘܢ، ܩܕ ܬܫܥܝܬܐ ܕܥܕܬܐ ܕܡܕܢܚܐ ܗܐ ܡܢ ܫܪܝܬܗ، ܡܢ ܓܘ ܐܘܪܗܝ ܘܐܬܝܬܗ ܠܐܪܒܝܠ ܘܫܬܐܣܬܐ ܕܟܘܪܣܝܐ ܦܛܪܝܪܟܝܐ ܓܘ ܣܠܝܩ ܘܩܛܝܣܦܘܢ ܦܝܫܐ ܩܪܝܬܐ ܡܕܝܢܬܐ ܝܢ المدائن ܕܝܠܗ ܓܘ ܒܓܕܕ. ܡܢ ܕܗܝܓܗ، ܟܘܪܣܝܐ ܕܦܛܪܝܪܟܐ ܗܘܝܐ ܝܠܗ ܓܘ ܥܝܪܩ. ܝܥܢܝ ܡܨܢ ܬܢܢ ܩܕ ܡܢ ܫܬܐܣܬܐ ܕܥܕܬܐ ܕܡܕܢܚܐ ܒܚܕܟܡܐ ܫܢ̈ܐ ܡܢ ܒܬܪ ܣܘܠܩܐ ܕܡܪܢ ܠܫܡܝܐ، ܘܗܠ ܫܢܬܐ ܕ1933 ܟܘܪܣܝܐ ܕܥܕܬܐ ܕܡܕܢܚܐ ܗܘܝܐ ܝܠܗ ܓܘ ܐܬܪܐ ܕܓܢܗ ܓܘ ܥܝܪܩ. ܐܢܐ ܠܐ ܐܡܪܐ ܩܕ ܗܘܝܐ ܝܠܗ ܫܘܚܠܦܐ، ܫܘܢܝܐ ܗܘܝܐ ܝܠܗ ܡܢ ܐܪܒܝܠ، ܡܚܠܝܬܐ ܡܢ ܒܓܕܕ ܠܐܪܒܝܠ ܘܠܕܘܟܢ̈ܐ ܦܪ̈ܝܫܐ. ܐܝܢܐ ܗܡܫܐ ܗܘܝܐ ܝܠܗ ܓܘ ܡܕܢܚܐ. ܘܐܚܢܢ ܐܡܪܚ ܦܠܛܬܐ ܕܟܘܪܣܝܐ ܦܛܪܝܪܟܝܐ ܠܐ ܝܗܘܐ ܩܕ ܥܕܬܐ ܕܡܕܢܚܐ ܒܓܢܗ ܝܕܥ ܠܗ ܩܕ ܐܗܐ ܟܘܪܣܝܐ ܫܢܝ ܗܘܐ ܡܢ ܐܬܪܐ ܕܐܒܗ̈ܬܐ، ܡܢ ܐܬܪܐ ܕܥܝܪܩ. ܐܝܢܐ ܚܘܟܡܐ ܕܒܓܕܕ ܘܚܘܟܡܐ ܕܐܢܓܠܣܢܝ̈ܐ، ܫܢܬܐ 1933، ܐܝܟ ܒܝܕܥܝܐ ܝܘܚ ܩܕ ܟܘܪܣܝܐ ܦܝܫܐ ܝܠܗ ܡܫܘܢܝܐ ܒܚܝܠܐ، ܒܦܘܩܕܢܐ ܩܕ ܡܢܚܐ ܡܪܝ ܐܝܫܥ ܫܡܥܘܢ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܦܝܫܐ ܝܠܗ ܥܒܝܕܐ ܝܢ ܛܪܝܕܐ، نفي ܥܒܝܕܐ ܡܢ ܥܝܪܩ. ܘܓܗܐ ܩܕܡܝܬܐ ܒܚܙܝܐ ܝܘܚ ܕܝܪܬܗ ܝܗܘܐ ܒܫܢܬܐ 1970، ܘܚܪܬܐ ܒ71 ܡܢܕܪܫ ܚܕܐ ܓܗܐ ܐܚܪܬܐ. ܘܚܪܬܐ ܡܢ ܒܬܪ ܕܦܛܪܝܪܟܐ ܡܢܚܐ ܡܪܝ ܕܢܚܐ ܒܫܩܠܐ ܝܠܗ ܡܫܬܐܠܢܘܬܐ ܕܥܕܬܐ ܕܡܕܢܚܐ ܒܫܢܬܐ 1976، ܩܐ ܚܕ ܥܕܢܐ ܟܪܝܬܐ ܩܕ ܓܪܘܒܐ ܝܠܗ ܩܕ ܗܘܝܐ ܗܘܐ ܟܘܪܣܝܐ ܓܘ ܥܝܪܩ، ܐܝܢܐ ܡܢ ܐܗܘܠܬ̈ܐ ܦܪ̈ܝܫܐ، ܟܘܪܣܝܐ ܗܪ ܠܐ ܝܠܗ ܒܕܝܪܐ، ܦܝܫܐ ܝܠܗ ܬܡܐ. So، ܒܘܬ ܕܐܗܐ ܐܚܢܢ، ܐܗܐ ܡܢܕܝ ܕܢܝܫܐ ܕܝܝ ܡܢ ܟܬܒܬܐ ܝܗܘܐ ܩܕ ܐܢܐ 83 ܫܢ̈ܐ ܝܗܘܐ ܕܡܓܕ ܪܒܐ ܓܘܪܬܐ ܩܐ ܥܕܬܐ ܕܡܕܢܚܐ ܩܕ ܟܘܪܣܝܐ ܫܒܩ ܗܘܐ ܠܗ، ܝܥܢܝ ܦܠܛ ܗܘܐ ܡܢ ܥܝܪܩ ܘܦܐܫ ܫܒܝܩܐ ܟܘܪܣܝܐ ܒܛܝܠܐ. ܐܝܢܐ ܒܕܘܙܘܬܐ ܚܕܘܬܐ ܝܗܘܐ ܩܐ ܒܢܘܢ̈ܐ ܘܒܢܬ̈ܐ ܩܕ ܬܘܡܠ ܠܗ، ܐܝܡܢ ܒܚܙܝܐ ܝܘܚ ܩܕ ܟܘܪܣܝܐ ܡܢܕܪܫ ܕܥܪܗ ܒܫܘܦܗ ܡܢ ܒܬܪ ܣܝܡܝܕܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ ܡܢܬܝܢܬܐ ܕܡܪܝܐ. ܡܪܝ، ܐܢܐ ܡܢܕܝܢ̈ܐ ܚܕܟܡܐ ܡܢ ܗܘܪܝܬܐ ܒܣܝܡ̈ܐ ܡܢ ܕܘܝ ܩܕ ܝܕܥ ܠܗ ܒܕܝܬ ܥܕܬܐ ܕܡܕܢܚܐ. ܐܝܢܐ ܗܪ ܒܗܝ ܥܕܢܬܐ ܟܘܪܣܝ ܟܕ ܫܢܬܐ ܕ71، ܗܕܟܐ ܕܐܟܝ ܦܘܩܕ ܠܘܟ ܐܕܝܐ 70، 71 ܩܕ ܕܝܪ ܗܘܐ ܠܗ ܟܘܪܣܝ. ܐܝܢܐ ܥܠܬܐ ܕܦܫܡܬܐ ܗܘܐ ܠܗ ܒܬܪ ܗܕܟ ܗܘܐ ܠܗ ܚܕ ܡܫܚܛܘܬܐ ܪܒܐ ܓܘܪܬܐ ܩܐ ܒܢܝ̈ ܥܡܢ. ܦܠܛܐ ܝܢܐ ܠܒܕܪ. ܕܐܟܝ ܝܠܗ ܓܫܩܬܘܟ ܐܝܟ ܚܕ ܪܥܝܐ ܕܐܗܐ ܡܪܥܝܬܐ ܘܟܕ ܒܝܕܥܝܐ ܝܘܬ ܐܢܬ ܝܘܬ ܡܫܬܐܠܢܐ ܕܝܘܪܘܦ، ܣܗܡܐ ܙܘܕܐ ܡܢܗ ܡܛܝܐ ܝܢܐ ܠܝܘܪܘܦ، ܕܐܟܝ ܝܠܗ ܓܫܩܬܘܟ ܒܘܬ ܕܐܗܐ ܡܫܚܛܘܬܐ ܕܒܢܝ̈ ܥܡܢ؟ ܗܠܒܬ، ܡܢܕܝ ܩܕܡܝܐ ܘܦܪܝܫܐܝܬ ܥܡܐ ܐܬܘܪܝܐ ܫܘܩܐ ܕܚܡܫܐ. ܕܘܣ، ܐܢܐ ܡܢܕܝ ܐܢܢܩܝܐ ܩܕ ܡܕܟܪܢ ܗܠܒܬ، ܐܡܪܘܟ ܩܕ ܟܘܪܣܝܐ ܕܥܪܗ ܫܢܬܐ ܕ71، ܠܐ ܝܗܘܐ ܟܘܪܣܝܐ ܕܥܪܗ، ܐܠܐ ܝܗܘܐ ܡܢܚܐ ܕܦܛܪܝܪܟܐ ܡܪܝ ܒܐܬܝܐ ܝܠܗ زيارة ܩܐ عراق. ܗܠܒܬ، ܐܝܬ ܗܘܐ ܚܕܟܡܐ ܡܢܕܝܢ̈ܐ ܩܕ ܡܕܝܘܪܐ ܝܢܐ جنسية. ܗܐ، ܐܡܪܐ ܒܥܝ ܗܘܐ ܩܐ ܬܦܩܬܐ ܒܡܠܬ ܘܐܢܝ ܙܐ ܒܫܬܘܢܘܬܐ ܠܐ ܓܕ ܗܘܐ ܠܗ. ܟܠ ܕܐܟܝ ܕܗܘܝܐ. ܐܢܐ ܡܢ ܩܕܡ ܕܐܬܢ ܠܕܐܝܢ ܦܠܛܬܐ ܕܐܢܫ̈ܢ، ܗܠܒܬ ܦܠܛܬܐ ܕܐܢܫ̈ܢ ܥܒܕ ܠܗ، ܝܥܢܝ، ܚܕܐ ܡܥܒܕܢܘܬܐ ܝܢ تأثير ܪܒܐ ܓܘܪܐ ܐܘܦ ܥܠ ܥܕܬܐ. ܐܝܡܢ ܕܚܙܐ ܠܢ ܓܘ ܫܒܥܝ̈ܐ ܩܕ ܐܢܫ̈ܢ ܫܘܪܐ ܠܗܘܢ ܒܫܒܩܐ ܠܐܬܪܐ ܘܦܠܛܐ، ܗܠܒܬ ܡܢ ܣܒܒ̈ܐ ܦܘܠܝܛܝܩܝ̈ܐ ܝܢ ܣܒܒ̈ܐ ܦܪ̈ܝܫܐ ܦܪ̈ܝܫܐ، ܚܫ ܠܗܘܢ ܐܡܪܝܟܐ، ܚܫ ܠܗܘܢ ܐܘܣܬܪܠܝܐ، ܚܫ ܠܗܘܢ ܟܢܕܐ ܘܠܐܟܐ ܓܘ ܝܘܪܘܦ. ܐܝܢܐ ܐܢܐ ܢܝܫܝ ܡܢ ܟܬܒܬܐ ܕمقالة ܕܝܝ ܝܢ article ܕܡܨܠܝ ܠܝ، ܐܢܐ ܐܚܢܢ ܗܠܒܬ ܟܠܗ، ܠܐ ܐܢܐ ܦܪܨܘܦܐܝܬ ܕܐܟܝ ܐܦܣܩܘܦܐ، ܐܠܐ ܟܠܗ ܥܕܬܐ ܕܡܕܢܚܐ، ܒܪܓܫܐ ܝܘܚ ܒܚܙܝܐ ܝܘܚ ܩܕ ܕܘܙܘܬܐ ܫܪܫܢ ܘܥܩܪܢ، ܝܥܢܝ ܡܢ ܫܪܝܬܐ ܕܐܝܬܘܬܐ ܕܝܢ، entity ܕܝܢ، وجود ܕܝܢ ܗܡܫܐ ܗܘܝܐ ܝܠܗ ܓܘ ܐܪܥܐ ܕعراق، ܦܪܝܫܐܝܬ ܐܬܘܪ̈ܝܐ، ܩܪܚ ܠܗܘܢ ܐܫܘܪ̈ܝܐ، ܒܒܠܝ̈ܐ، ܟܠܕܝ̈ܐ، ܗܡܫܐ ܗܘܝܐ ܝܢܐ ܬܡܐ. ܐܝܢܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܩܕ ܗܘܐ ܠܗ ܦܠܛܐ، ܥܒܕ ܠܗ ܡܥܒܕܢܘܬܐ ܓܘܪܬܐ ܥܠ ܥܕܬܐ، ܠܐ ܐܢܐ ܗܡܘܢܐ ܠܐ ܐܚܟܝ ܕܝܢ، ܐܠܐ ܐܘܦ ܥܕܬܐ ܟܠܕܝܬܐ، ܟܠܢܐܝܬ ܡܫܝܚܝܘܬܐ، ܡܫܝܚܝܘܬܐ ܩܕ ܫܘܪܐ ܠܗܘܢ ܦܠܛܐ. ܐܝܢܐ ܢܝܫܝ ܡܢ ܗܡܙܡܬܝ ܝܢ ܡܬܒܬܐ ܕܟܬܒܬܐ ܕܝܝ ܓܘ ܥܢܟܒܐ ܝܠܗ ܩܕ ܐܚܢܢ، ممكن ܒܢܘܢ̈ܢ ܒܢܬܢ ܒܬ ܫܒܩܝ، ܒܬ ܦܠܛܝ، ܐܝܟ ܕܪܒܐ ܓܗ̈ܐ ܒܚܙܚ ܩܕ ܐܒܗ̈ܐ، ܒܒܐ ܝܡܐ ܗܠܐ ܝܢܐ ܓܘ ܡܕܢܚܐ، ܐܝܢܐ ܒܢܘܢ̈ܐ ܒܫܒܩܐ ܝܢܐ ܦܠܛܐ، ܐܝܟ ܕܟܠܢ ܥܒܕ ܠܢ، ܐܒܗ̈ܢ ܪܒܐ ܡܢܝܗܝ ܝܗܘܐ ܗܠܐ ܦܝܫܐ ܓܘ ܡܕܢܚܐ، ܐܚܢܢ ܦܠܛ ܠܢ. ܐܝܢܐ ܢܝܫܝ ܡܢ ܕܐܝܢ ܝܗܘܐ ܐܚܢܢ، ܥܩܪܐ ܕܝܢ، ܫܪܫܐ ܕܝܢ، ܦܪܝܫܐܝܬ ܥܕܬܢܐܝܬ، ܝܠܗ ܗܡܫܐ ܐܝܟ ܕܐܡܝܪܝ، ܩܐ 2000 ܫܢ̈ܐ ܙܘܕܐ ܗܘܝܐ ܝܠܗ ܟܘܪܣܝܐ ܕܦܛܪܝܪܟܐ ܗܡܫܐ ܓܘ ܡܕܢܚܐ. ܩܐ ܒܘܬ ܕܐܗܐ ܝܗܘܐ ܐܢܢܩܝܬܐ ܩܕ ܐܚܢܢ ܟܘܪܣܝܐ ܡܕܥܪܚ ܗܘܐ ܠܗ ܐܦܢ ܒܢܘܢ̈ܢ ܒܢܬܢ ܒܦܠܛܐ ܝܢܐ ܒܫܒܩܐ ܝܢܐ. ܣܒܒ ܐܢ ܓܫܩܚ ܐܕܝܘܡ ܩܐ ܛܘܦܣܐ ܐܝܡܢ ܕܡܪܝ ܐܦܪܝܡ، ܦܛܪܝܪܟܐ ܕܥܕܬܐ ܣܘܪܝܝܬܐ، ܐܝܡܢ ܕܦܝܫ ܠܗ ܣܝܡܐ، ܐܦܢ ܝܗܘܐ ܚܕ ܐܦܣܩܘܦܐ ܡܝܛܪܦܘܠܝܛܐ ܓܘ New Jersey ܓܘ ܐܡܪܝܟܐ، ܐܝܢܐ ܫܒܩ ܠܗ ܕܥܪܗ ܠܣܘܪܝܐ ܣܒܒ ܟܘܪܣܝܐ ܕܝܗ ܝܠܗ ܬܡܐ. ܐܢ ܓܫܩܚ ܠܒܪܬܘܠܡܝ ܕܝܠܗ ܦܛܪܝܪܟܐ ܕܥܕܬܐ ܝܘܢܝܬܐ، ܐܦܢ ܐܝܬ ܠܗ ܚܕܟܡܐ ܒܬ̈ܐ ܝܢܐ ܓܘ ܐܣܛܢܒܘܠ، ܐܝܢܐ ܐܡܪܐ ܝܠܗ ܗܝܟ ܥܕܢܐ ܐܢܐ ܠܐ ܦܠܛܢ ܡܢ ܐܣܛܢܒܘܠ، ܬܘܪܟܝܐ ܕܐܕܝܘܡ، ܣܒܒ ܟܘܪܣܝܐ ܝܠܗ ܬܡܐ. ܩܐ ܒܘܬ ܕܐܗܐ ܐܚܢܢ، ܐܝܟ ܡܠܬ ܗܠܐ ܦܝܫܐ ܝܘܚ ܗܘܐ، ܐܡܪܚ ܡܢ ܫܢܬܐ 33 ܘܗܠ ܗܕܝܐ ܩܕ ܟܘܪܣܝܐ ܦܛܪܝܪܟܝܐ ܕܥܪܗ، ܐܝܟ ܡܠܬ ܦܝܫܐ ܝܘܚ ܗܘܐ، ܐܝܟ ܐܬܘܪ̈ܝܐ ܦܝܫܐ ܝܘܚ ܗܘܐ ܓܘ عراق، ܥܕܬܢ ܦܝܫܐ ܝܗܘܐ، ܐܝܢܐ ܟܘܪܣܝܢ ܠܐ ܝܗܘܐ ܬܡܐ. ܩܐ ܒܘܬ ܕܐܗܐ ܐܝܟ ܚܕ ܒܒܐ ܕܗܘܐ ܫܒܝܩܐ ܒܢܘܢ̈ܐ، ܠܐ ܒܪܙܝܐ ܕܓܢܗ، ܒܚܝܠܐ، ܐܝܢܐ ܐܝܡܢ ܒܕܝܪܐ ܝܠܗ ܒܢܘܢ̈ܐ ܟܐ ܫܩܠܝ ܪܝܚܐ ܕܒܒܐ، ܘܒܒܐ ܟܐ ܫܩܠ ܪܝܚܐ ܕܒܢܘܢ̈ܗ، ܚܕܘܬܐ كامل ܟܐ ܗܘܝܐ. ܩܐ ܒܘܬ ܕܐܗܐ ܐܚܢܢ ܩܐ ܕܝܢ ܝܗܘܐ ܐܢܢܩܝܬܐ ܘܐܢܐ ܡܚܙܝܬܝ ܡܢ ܕܐܗܐ ܡܢܕܝ ܝܠܗ ܩܕ ܐܕܝܘܡ ܝܠܗ ܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ، ܘممكن ܡܢ ܩܕܡ ܫܪܚ ܗܘܐ ܙܐ، ܬܚܡܢܬܘܟ ܝܗܘܐ ܩܕ ܡܕܟܪܬܐ ܙܐ ܩܐ ܕܝܝ، ܩܕ ܐܚܢܢ ܡܢ ܩܕܡ ܕܣܝܡܝܕܐ ܕܩܕܝܫܘܬ ܦܛܪܝܪܟܐ ܥܒܕܚ ܗܘܐ ܠܗ، ܘܦܪܝܫܐܝܬ ܡܢ ܒܬܪ ܫܘܢܝܐ ܕܦܛܪܝܪܟܐ ܡܪܝ ܕܢܚܐ، ܐܝܟ ܡܝܛܪܦܘܠܝܛܐ ܘܐܦܣܩܘܦܐ ܓܡܝܥ ܗܘܐ ܠܢ ܓܘ ܫܝܟܓܘ، ܐܡܝܪܢ ܗܘ ܡܢܕܝ ܐܠܨܝܐ ܘܫܪܫܝܐ ܝܠܗ ܩܕ ܟܘܪܣܝܐ ܦܛܪܝܪܟܝܐ، ܟܠ ܕܗܘܐ ܦܛܪܝܪܟܐ ܓܘܢ، ܟܘܪܣܝܐ ܦܛܪܝܪܟܝܐ ܓܪܓ ܕܥܪ ܠܥܝܪܩ. ܘܐܗܐ ܡܢܕܝ ܥܒܕ ܠܢ، ܘܐܝܬ ܠܝ ܣܒܪܐ ܗܠ ܐܬܝܬܐ ܕܡܫܝܚܐ ܟܘܪܣܝܐ ܦܛܪܝܪܟܝܐ ܒܬ ܦܐܫ ܓܘ ܥܝܪܩ. ܚܝܪ ܕܪܘ ܡܢ ܐܬܝܬܐ ܕܡܪܝܐ. ܣܒܒ ܐܝܢܝ ܝܠܗ ܐܝܬܘܬܐ ܕܝܢ، ܗܘ ܝܠܗ وجود ܕܝܢ، ܗܘ ܝܠܗ ܟܝܢܐ ܕܝܢ، ܩܕ ܐܚܢܢ ܦܝܫܬܢ ܬܡܐ ܝܠܗ ܐܢܢܩܝܬܐ. ܗܘ ܡܢܕܝ ܐܚܪܢܐ، ܒܘܬ ܦܠܛܐ ܗܡܙܘܡܐ ܝܬ ܗܘܐ، ܗܠܒܬ ܐܝܟ ܕܐܡܝܪܝ ܥܒܕ ܠܗ ܪܒܐ ܪܒܐ ܟܪ ܡܥܒܕܢܘܬܐ ܓܘܪܬܐ ܥܠ ܥܕܬܐ. ܐܝܢܐ ܐܚܢܢ، ܘܐܢܐ ܠܐܟܐ ܓܘ ܣܬܘܟܗܘܠܡ ܗܡܙܡ ܠܝ ܘܕܘܟܢ̈ܐ ܐܚܪ̈ܢܐ، ܩܕ ܐܢ ܗܘܝ ܠܢ ܚܕ ܬܒܥܢܐ ܕܥܕܬܐ ܕܡܕܢܚܐ ܦܝܫܐ ܓܘ ܥܝܪܩ، ܐܚܢܢ ܟܘܪܣܝܢ ܒܬ ܦܐܫ ܬܡܐ. ܠܐܒܕ ܓܪܓ ܦܐܫ ܟܘܪܣܝܢ ܬܡܐ. ܟܝܢܝܬܐ ܝܠܗ ܩܕ ܐܚܢܢ ܚܕܟܡܐ ܒܬ ܐܡܪܝ ܠܐ ܕܘܢܐ دواعش، ISIL ܝܢܐ، ܩܛܠܐ ܝܗܘܐ ܢܘܝܐ، ܦܪܡܝܬܐ ܝܗܘܐ ܢܘܝܐ. ܐܢܢܩܝܬܐ ܝܠܗ ܩܕ ܡܘܕܝܢ، ܡܫܝܚܝܘܬܐ ܠܐ ܝܠܗ ܚܕ ܡܢܕܝ ܗܣܢܝܐ، ܠܐ ܝܠܗ ܚܕ ܡܢܕܝ ܦܫܝܛܐ. ܡܪܢ ܩܡ ܡܠܦ ܠܢ، ܐܡܝܪܗ ܓܘ ܗܡܙܡܢ̈ܐ ܕܝܗ، ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܣܪܘ ܓܢܗ، ܫܩܠ ܙܩܝܦܗ ܘܐܬܐ ܒܬܪܝ. ܣܒܒ ܡܫܝܚܐ ܩܡ ܡܚܙܐ ܠܢ ܡܢ ܝܘܡܐ ܕܡܥܡܘܕܝܬܐ ܐܝܡܢ ܕܡܫ ܠܗ ܓܢܗ ܓܘ ܡܝܐ ܝܗܘܐ ܠܐܘܪܚܐ ܕܡܘܬܐ ܒܚܫܐ ܝܗܘܐ. ܟܠܗ ܬܒܥܢ̈ܐ ܕܡܪܢ ܝܠܗ ܦܝܫܬܐ ܝܠܗ ܡܘܬܒܬܐ ܩܐ ܕܝܗܝ ܟܡܪܬܐ، ܐܝܟ ܕܐܡܪܐ ܝܠܗ ܩܐ ܕܝܢ ܫܠܝܚܐ ܦܘܠܘܣ، ܦܝܫܬܐ ܝܗܒܠܬܐ ܩܐ ܕܝܘܟܘܢ ܠܐ ܐܚܟܝ ܗܡܘܢܐ ܗܡܢܝܬܘܢ ܒܡܫܝܚܐ، ܐܠܐ ܒܘܬ ܚܛܪ ܕܝܗ ܐܘܦ ܚܫ̈ܐ ܩܒܠܝܬܘܢ. ܩܐ ܒܘܬ ܕܐܗܐ ܟܝܢܝܬܐ ܝܠܗ ܩܕ ܥܕܬܐ ܡܢ ܫܪܝܬܗ ܗܡܫܐ ܗܘܝܬܐ ܝܠܗ ܓܘ اضطهادات، ܗܘܝܬܐ ܝܠܗ ܓܘ ܟܡܪ̈ܝܬܐ، ܗܘܝܬܐ ܝܠܗ ܓܘ ܩܛܠܐ، ܓܘ ܦܪܡܝܬܐ، ܗܡܫܐ ܗܘܝܬܐ ܝܠܗ. ܡܢ ܓܘ ܐܘܪܫܠܡ ܓܢܗ، ܫܡܥܘܢ ܟܐܦܐ ܘܦܘܠܘܣ ܦܝܫܐ ܝܢܐ ܦܪܝܡܐ، ܣܛܦܢܘܣ ܗܘ ܣܗܕܐ ܩܕܡܝܐ، ܝܥܩܘܒ ܟܐܦܐ ܦܝܫܐ ܝܠܗ ܩܛܝܠܐ. ܐܢ ܓܫܩܬ ܓܘ ܬܫܥܝܬܐ ܕܥܕܬܐ ܓܘ ܐܣܝܐ ܕܝܠܗ ܬܘܪܟܝܐ ܕܐܕܝܘܡ، ܟܡܐ ܡܢ ܡܫܝܚܝ̈ܐ ܦܝܫܐ ܝܢܐ ܩܛܝܠܐ. ܐܬܚ ܠܬܫܥܝܬܐ ܕܥܕܬܢ، ܡܢ ܫܪܝܬܐ ܕܝܗܘܐ ܚܟܘܡܐ ܦܪܬܘܝܐ، ܐܡܪܚ، ܦܪܣܝܐ، ܚܪܬܐ ܟܡܐ ܩܛܠܝܬ̈ܐ ܦܪܡܝܬ̈ܐ ܦܝܫܐ ܝܢܐ ܥܒܝܕܐ ܓܘ ܥܕܬܐ. ܥܕܬܐ ܠܐ ܡܢܝܚܐ. ܥܕܬܐ ܗܡܫܐ ܝܠܗ ܚܕܐ ܓܢܗ ܕܡܫܝܚܐ ܡܘܚܙܝܐ ܠܗ ܒܬ ܗܘܝ ܠܗ ܠܦ̈ܐ، ܐܝܢܐ ܡܫܝܚܐ ܝܠܗ ܠܥܠ ܢܛܘܪܐ ܩܐ ܕܝܗ. So ܐܚܢܢ ܠܐ ܝܠܗ ܩܕ ܚܕ ܟܡܪܬܐ ܙܥܘܪܬܐ ܗܘܝ ܠܗ ܒܬ ܫܒܩܚ. ܠܐ ܒܥܝܚ ܕܡܚ ܠܕܗܘ ܒܪܙܪܥܐ ܕܢܦܠ ܠܗ ܥܠ ܐܪܥܐ. ܝܥܢܝ ܐܚܟܝ ܚܕܟܐ ܡܘܓܝܢܐ ܝܢܐ ܣܒܒ ܐܝܬ ܠܗ ܥܩܪܐ ܓܢܗ، ܓܢ ܥܕܢܐ ܕܟܡܪܬܐ ܝܢ ܚܕ اضطهاد ܗܘܝ ܠܗ ܒܬ ܫܒܩܚ ܒܬ ܥܪܩܚ. ܠܐ. ܘܐܚܢܢ ܡܢ ܪܫܢܘܬܐ ܕܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ ܩܕ ܚܙܐ ܠܢ ܐܗܐ ܡܢܕܝ ܝܠܗ ܟܝܢܐ ܕܝܗ، ܘܝܠܗ ܚܕ ܣܢܕܬܐ ܩܐ ܕܗܘ ܕܐܬܐ ܡܢ ܒܬܪ ܡܪܝ ܓܝܘܪܓܝܣ ܐܝܟ ܦܛܪܝܪܟܐ ܐܠܗܐ ܝܗܒܠܗ ܚܝ̈ܐ، ܩܕ ܐܘܦ ܗܘ ܒܫܩܠ ܫܘܦܐ ܕܝܗ ܒܬ ܗܘܐ ܫܘܦܗ ܟܘܪܣܝܗ ܓܘ ܐܬܪܐ ܕܥܝܪܩ ܗܠ ܐܚܪܢܐ دقيقة ܐܚܪܝܐ. ܚܝܪ ܕܢܐ. ܡܪܐ، ܐܝܡܢ ܕܡܨܠܝ ܗܘܐ ܠܘܟ ܐܗܐ ܡܠܘܐܐ ܓܘ ܐܢܟܘܟܘܡ، ܪܒܐ ܪܕܐ ܗܘܐ ܠܗܘܢ ܐܠܗ، ردود ܪܒܐ ܐܬܐ ܠܗܘܢ ܐܠܗ. ܦܘܢܝܐ ܦܪܝܫܐ. ܦܘܢܝܐ ܒܘܬ ܫܡܐ ܦܪܝܫܐ ܒܫܡܐ ܐܬܘܪܝܐ ܘܩܕ ܠܐ ܝܠܗ ܡܢ ܩܕܡܝܬܐ ܦܝܫܐ ܡܘܕܟܪܐ، ܐܝܢܐ ܪܒܐ ܟܬܝܒ̈ܬܐ ܡܚܙܘܝܐ ܝܠܗ ܩܕ ܝܠܗ ܫܡܐ ܡܘܕܟܪܐ ܡܢ ܬܫܥܝܬܐ. ܦܡܨܬ ܡܕܥܬ ܠܢ ܚܕܟܡܐ ܡܢ ܗܪܬܐ ܕܐܗܐ ܣܗܡܐ؟ ܗܠܒܬ ܐܢܐ ܕܘܙܘܬܐ ܒܛܥܢܢ ܡܢܬܐ ܡܢ ܦܪ̈ܨܘܦܐ ܕܠܐ ܒܥܝܢ ܡܕܟܪܢ ܫܡܢ̈ܐ، ܐܚܟܝ ܚܙܝܐ ܠܝ ܩܕ ܟܬܝܒܐ ܝܗܘܐ، ܥܒܝܕܐ ܝܗܘܐ ܦܘܢܝܐ ܝܢ رد ܥܠ مقالة ܕܝܝ، ܗܡܙܡܬܐ ܕܝܝ. ܐܢܐ ܒܛܥܢܢ ܡܢܬܐ ܡܢܗ، ܒܪܢܫܐ ܚܐܪܐ ܝܠܗ ܡܘܕܝ ܕܒܥܐ ܟܬܒ، ܗܝ ܒܣܝܡܐ ܐܢܝ ܕܒܣܢܕܐ ܝܢܐ ܠܬܚܡܢܬܐ، ܘܐܢܝ ܕܝܢܐ ܕܪܩܘܒܠ ܬܚܡܢܬܐ، ܐܚܢܢ ܓܪܓ ܝܗܒܚ ܠܗܘܢ ܗܝ ܚܐܪܘܬܐ ܣܒܒ ܒܪܢܫܐ ܚܐܪܐ ܝܠܗ ܡܨܐ ܕܟܬܒ، ܐܢܫ̈ܐ ܒܬܫܥܝܬܐ ܟܬܒ ܠܗܘܢ، ܗܝ ܪܒܐ ܒܣܝܡܐ، ܘܡܢܗܘܪܐ ܝܢܐ ܡܢ ܬܫܥܝܬܐ ܡܢܕܝܢ̈ܐ ܦܪ̈ܝܫܐ. ܐܚܟܝ ܩܐ ܕܝܗܝ ܘܩܐ ܐܢܝ ܕܒܫܡܥܐ ܝܢܐ، ܐܢܢܩܝܬܐ ܝܠܗ ܩܕ ܐܝܡܢ ܕܐܢܐ ܚܙܢ ܚܕ ܐܢܫܐ ܗܘܐ ܠܗ ܟܬܝܒܐ ܚܕ ܡܢܕܝ، ܓܪܓ ܓܫܩܢ ܠܠܒܐ ܕܡܠܘܐܐ ܕܝܗ، ܝܥܢܝ قلب الموضوع ܡܘܕܝ ܝܠܗ. ܒܗܝ، ܐܢܐ ܠܐ ܝܘܢ ܟܬܝܒܐ، ܐܢܐ ܓܕ ܟܬܒ ܠܝ ܠܐ ܝܘܢ ܒܟܬܒܐ ܒܣ ܐܬܘܪ̈ܝܐ ܝܢ ܣܘܪ̈ܝܢܝܐ ܝܢ، ܐܢܐ ܢܝܫܝ ܠܐ ܝܗܘܐ ܗܘ. ܐܚܪܢܐ ܐܢܬ ܗܡܙܘܡܐ ܝܘܬ ܒܘܬ ܥܕܬܐ ܕܡܕܢܚܐ، ܟܠܢܐܝܬ، ܗܐ. ܐܚܟܝ. ܐܝܢܐ ܚܙܐ ܠܝ ܘܚܕ ܡܢܗ ܟܬܝܒܐ ܝܠܗ ܩܕ ܐܡܪܐ ܝܠܗ ܩܕ ܐܦܣܩܘܦܐ ܠܐ ܝܠܗ ܢܝܫܗ ܐܘܐ، ܐܦܣܩܘܦܐ ܠܐ ܝܠܗ ܒܟܬܒܐ ܒܣ ܐܬܘܪ̈ܝܐ ܝܢ ܟܠܕܝ̈ܐ، ܐܦܣܩܘܦܐ ܗܡܙܘܡܐ ܝܠܗ ܒܣ ܡܕܥܪܬܐ ܕܟܘܪܣܝܐ ܠܐܬܪܐ ܕܓܢܗ، ܠܫܘܦܐ ܕܓܢܗ. ܘܒܣܒܪܢ ܗܘܐ ܩܕ ܐܢܝ ܦܪ̈ܨܘܦܐ ܕܟܬܒ ܠܗܘܢ ܪܕ ܥܒܕ ܠܗܘܢ، ܕܘܙܘܬܐ ܒܣܒܪܢ ܗܘܐ ܩܕ ܓܫܩܝ ܗܘܘ ܠܕܐܗܐ ܡܢܕܝ ܘܠܕܐܗܐ ܡܢܕܝ ܦܘܢܝܐ ܝܗܒܝ ܗܘܘ، ܠܐ ܥܒܪܝ ܗܘܘ ܓܘ ܡܢܕܝ. ܐܝܢܐ ܐܝܟ ܕܐܡܪܝ، ܐܙܕ ܝܠܗ ܚܐܪܐ ܝܠܗ، ܐܢܐ ܒܝܗܒܢ ܩܘܒܠܛܝܒܘܬܐ ܩܐ ܟܠܗ، ܩܐ ܡܢܕܝ ܕܟܬܒ ܠܗ. ܐܚܟܝ ܐܢܐ ܢܝܫܝ ܒܕܘܙܘܬܐ ܒܥܝܢ ܡܕܥܢ ܩܐ ܕܝܘܟܘܢ، ܝܥܢܝ ܩܐ ܫܡܥܢ̈ܐ. ܡܢܕܪܫ ܐܢܢܩܝܬܐ ܝܠܗ ܩܕ، ܝܥܢܝ، ܐܚܢܢ ܩܕ 2000 ܫܢ̈ܐ، ܗܠ ܡܢ ܫܪܝܬܐ ܕܥܕܬܐ ܕܡܕܢܚܐ، ܝܥܢܝ ܓܘ ܕܪܐ ܩܕܡܝܐ ܕܡܫܝܚܝܘܬܐ، ܡܐܘܪܚܐ 30 ܫܢ̈ܐ، 40 ܫܢ̈ܐ ܡܢ ܒܬܪ ܡܪܢ، ܘܗܠ 1976، ܫܡܐ ܐܬܘܪܝܐ ܠܝܬ ܗܘܐ ܩܐ ܥܕܬܐ ܕܡܕܢܚܐ. 1976. ܝܥܢܝ ܩܐ 2000 ܫܢ̈ܐ ܙܘܕܐ ܒܨܘܪܐ ܥܕܬܐ ܝܗܘܐ ܥܕܬܐ ܕܡܕܢܚܐ. ܥܕܬܐ ܕܡܕܢܚܐ. ܘܦܝܫܬܐ ܝܠܗ ܩܪܝܬܐ ܐܝܟ ܕܟܬܒ ܠܝ، ܝܗܒܠܬܐ ܝܠܗ ܫܡܢ̈ܐ ܦܝܫܐ ܝܗܘܐ ܩܐ ܕܝܗ ܥܕܬܐ ܕܦܪܣ، ܣܒܒ ܡܢ ܓܘ ܐܬܪܐ ܕܦܪܣ ܝܗܘܐ. ܘܐܡܪܚ ܥܕܬܐ ܕܣܗܕ̈ܐ، ܣܒܒ ܪܒܐ ܣܗܕ̈ܐ ܝܗܒܠܬܐ ܝܠܗ. ܘܗܪ ܕܗܝ ܥܕܢܐ ܙܐ، ܐܡܪܚ، ܦܝܫܐ ܝܠܗ ܝܗܒܠܬܐ لقب، ܐܡܪܚ، ܚܕ ܫܡܐ ܠܐ ܕܘܙ ܒܝܕ ܢܣܛܪܢܝܘܬܐ. ܒܣ ܗܘ ܒܚܝܠܐ ܕܠܒܫ ܠܗ ܒܝܗ ܫܡܐ، ܝܥܢܝ ܟܠܗ ܛܚܐ ܓܘ ܬܫܥܝܬܐ. ܟܬܒ ܠܝ ܐܢܐ، ܘܐܢܐ ܠܐ ܒܥܝܢ ܗܘܐ ܥܒܪܢ ܗܘܐ ܓܘ ܬܫܥܝܬܐ ܐܦܢ ܚܕܟܡܐ ܦܪ̈ܨܘܦܐ ܒܠܟܐ ܒܚܫܒܐ ܝܢܐ ܩܕ ܐܢܐ ܠܐ ܝܘܢ ܟܬܝܒܐ ܬܫܥܝܬܐ ܪܒܐ، ܣܒܒ ܐܢܐ ܠܐ ܝܘܢ ܓܘ ܬܫܥܝܬܐ ܒܟܬܒܐ. ܐܝܢܐ ܚܕ ܡܢܕܝ ܪܒܐ ܒܟܪܝܘܬܐ ܐܡܪܝ، ܩܕ ܐܢܢܩܝܘܬܐ ܡܕܟܘܪܬܐ ܝܢܐ ܬܪܝ ܡܢܕܝܢ̈ܐ ܕܐܡܝܪܐ. Exactly. ܘܐܢܐ ܐܝܟ ܕܐܡܪܝ ܩܕ، ܝܥܢܝ، ܐܝܓܗ ܕܗܡܙܘܡܐ ܝܘܢ ܒܣ ܢܣܛܘܪܝܣ ܪܒܐ ܒܟܪܝܘܬܐ ܘܩܪܘܝܐ ܕܝܠܗ ܒܩܪܝܐ ܦܪܡܘܝܐ ܝܠܗ، ܩܕ ܐܢܐ ܠܐ ܒܥܝܢ ܥܒܪܢ ܓܘ تاريخ، ܐܝܢܐ ܡܕܘܥܐ ܝܘܢ ܩܐ ܕܝܗ ܩܕ 400 ܫܢ̈ܐ ܡܢ ܩܕܡ ܢܣܛܘܪܝܣ ܥܕܬܐ ܕܡܕܢܚܐ ܐܝܬ ܗܘܐ ܠܗ ܐܝܬܘܬܐ. So ܐܝܐ ܡܠܝܢܬܐ ܝܠܗ ܩܐ ܕܗܘ ܕܝܠܗ ܒܩܪܝܐ ܩܕ ܐܝܬ ܗܘܐ ܠܗ ܟܝܢܐ ܕܓܢܗ ܥܕܬܐ ܕܡܕܢܚܐ. ܘܚܪܬܐ ܐܝܟ ܕܐܡܪܝ، ܐܗܐ ܫܡܐ ܕܐܬܘܪ̈ܝܐ ܐܝܡܢ ܒܕܘܙܘܬܐ ܫܢܬܐ 1978 ܓܘ ܟܢܘܫܝܐ ܕܗܘܐ ܠܗ ܓܘ ܒܓܕܕ، ܡܢܚܐ ܕܦܛܪܝܪܟܐ ܡܪܝ ܕܢܚܐ ܝܗܒܠ ܠܗ ܐܗܐ ܫܡܐ ܩܐ ܥܕܬܐ ܕܡܕܢܚܐ. ܐܝܢܐ ܐܢܐ، ܝܥܢܝ، ܐܦܢ ܕܘܙܘܬܐ ܠܐ ܒܥܝܢ ܥܒܪܢ ܣܒܒ ܩܐ ܕܝܝ ܦܪܨܘܦܐܝܬ ܘܩܐ ܟܠܢ، ܠܐ ܐܚܟܝ ܩܐ ܕܝܝ، ܡܫܝܚܐ ܝܠܗ ܠܥܠ ܡܢ ܡܢܝ ܝܘܚ. ܡܫܝܚܐ ܝܠܗ ܠܥܠ ܡܢ ܝܘܚ ܐܬܘܪ̈ܝܐ، ܝܘܚ ܟܠܕܝ̈ܐ، ܝܘܚ ܣܘܪ̈ܝܢܝܐ، ܝܘܚ ܝܘܢܝ̈ܐ، ܝܘܚ أقباط، ܡܘܕܝ ܕܝܘܚ، ܡܫܝܚܐ ܝܠܗ ܪܫܐ ܕܥܕܬܐ. ܐܚܢܢ ܝܘܚ ܗܕܡ̈ܐ ܕܝܗ، ܠܐ ܙܘܕܐ ܠܐ ܒܨܘܪܐ، ܗܕܟܐ ܝܠܗ ܒܐܡܪܐ ܩܐ ܕܝܢ. ܐܝܢܐ ܐܚܢܢ ܐܗܐ ܫܡܐ ܐܬܘܪܝܐ، ܐܦܢ ܐܝܟ ܕܐܡܪܝ ܓܘ ܫܢܬܐ 76 ܦܝܫ ܠܗ ܡܘܬܒܐ، ܒܠܟܐ ܐܢܐ ܬܚܡܢܬܐ ܕܝܝ، ܣܒܒ ܓܫܩܬܝ ܝܗܘܐ ܩܕ ܐܝܡܢ ܕܗܡܙܘܡܐ ܝܘܚ ܐܝܟ ܥܕܬܐ ܕܡܕܢܚܐ، ܣܒܒ ܟܠܗ ܫܡܐ ܕܝܗ ܝܠܗ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ، ܗܕܟܐ ܝܗܘܐ ܫܡܐ ܕܝܗ. ܐܝܡܢ ܒܐܡܪܚ ܩܬܘܠܝܩܝ ܠܐ ܝܠܗ ܡܥܢܝܐ ܝܠܗ Roman Catholic، ܝܥܢܝ ܠܐ ܝܠܗ ܥܕܬܐ ܩܬܘܠܝܩܝܬܐ. ܐܠܐ ܩܬܘܠܝܩܝ ܝܥܢܝ جامعة. ܝܥܢܝ ܦܪܝܣܬܐ. ܩܐ ܒܘܬ ܕܐܗܐ ܐܝܡܢ ܚܕ ܫܡܐ ܝܗܒܬ ܩܐ ܕܝܗ، ܗܝ ܥܕܢܐ ܒܫܩܠܐ ܝܘܬ ܡܢ ܕܗܘ ܫܘܦܐ ܓܘܪܐ، ܡܨܠܘܝܐ ܝܘܬ ܠܚܕ ܕܟܡܝܘܬܐ ܕܐܢܫ̈ܐ ܪܒܐ ܙܥܘܪܬܐ. ܣܒܒ ܐܕܝܘܡ ܐܝܟ ܐܬܘܪ̈ܝܐ ܗܠܒܬ ܝܗܘܐ ܐܡܦܪܛܘܪܘܬܐ ܪܒܐ ܓܘܪܬܐ ܐܝܬ ܠܝ ܫܘܗܪܐ ܒܝܗ ܡܢ ܩܕܡ ܡܫܝܚܐ. ܐܝܢܐ ܒܬܪ ܗܕܟ ܣܘܪܬܢܐ ܡܠܬ ܕܝܢ ܗܘܐ ܠܢ ܓܘ ܫܪܟܐ ܕܡܢܕܝܢ̈ܐ. So ܐܢܐ ܢܝܫܝ ܠܐ ܝܗܘܐ، ܣܒܒ ܐܚܢܢ ܕܘܙܘܬܐ ܐܝܬ ܠܢ ܐܢܫ̈ܐ ܦܘܠܝܛܝܩܝ̈ܐ ܦܠܚܐ ܝܢܐ ܓܘ ܫܘܬܐܣ̈ܐ، ܓܘ ܓܒ̈ܐ، ܐܗܐ ܫܘܠܐ ܐܘܡܬܢܝܐ ܐܚܢܢ ܒܫܒܩܚ ܩܐ ܕܝܗ، ܘܐܢܝ ܐܝܢܐ ܚܐܪ̈ܐ ܒܗܡܙܡܝ ܒܫܡܐ ܕܡܠܬ، ܘܝܠܗ ܚܕ ܡܢܕܝ ܓܪܓ ܝܗܒܚ ܠܗ ܗܩܘܬܐ ܩܐ ܕܐܢܝ، ܩܕ ܐܢܝ ܗܡܙܘܡܐ ܝܢܐ ܒܫܡܐ ܐܬܘܪܝܐ. ܐܝܢܐ ܐܚܢܢ ܒܘܫ ܙܘܕܐ ܐܝܟ ܐܢܫ̈ܐ ܕܥܕܬܐ ܝܘܚ ܒܠܝܓܐ ܒܘܫ ܙܘܕܐ ܒܫܘܠܢ̈ܐ ܥܕܬܢܝ̈ܐ. ܐܝܢܐ ܐܗܐ ܫܡܐ ܕܝܗ ܝܠܗ ܝܬܝܒܐ ܥܠ ܥܕܬܐ ܕܡܕܢܚܐ. ܐܝܢܐ ܐܢܐ ܒܘܩܪܝ ܫܡܫܐ ܕܕܝܫܘ ܝܠܗ ܐܗܐ. ܩܡܘܕܝ ܐܝܡܢ ܕܥܕܬܐ ܕܡܕܢܚܐ ܡܘܬܒ ܠܗ ܫܡܐ ܥܠ ܓܢܗ ܕܐܬܘܪ̈ܝܐ، ܒܚܙܝܐ ܝܘܚ ܗܘܐ ܠܗ ܚܕ ܙܘܥܐ، ܚܕ ܓܪܕܒܘܠܐ ܩܪܚ ܠܗ، ܚܕ ܪܘܕܢܐ ܪܒܐ ܓܘܪܐ. ܩܡܘܕܝ؟ ܩܐ ܛܘܦܣܐ ܐܢ ܓܫܩܚ ܐܚܘܢܘ̈ܬܢ ܟܠܕܝ̈ܐ، الكنيسة الكلدانية، ܦܝܫܐ ܝܠܗ ܩܪܝܐ الكاثوليكية. ܐܚܘܢܘ̈ܬܢ ܣܘܪ̈ܝܝܐ، الكنيسة السريانية الأرثوذكسية. ܐܝܬܢ ܣܘܪ̈ܝܢܝܐ ܐܪܬܘܕܘܟܣܝ ܘܣܘܪ̈ܝܢܝܐ ܟܬܘܠܝܟ. ܐܪ̈ܡܢܝܐ ܗܪ ܗܕܟ. ܘܗܪ ܗܕܟ ܙܐ الأقباط، ܡܬܘܒܐ ܝܠܗ ܫܡܗ. الكنيسة ܡܪܩܘܣܝܐ. ܡܪܩܘܣܝܐ، ܗܪ ܗܕܟ ܙܐ ܐܪ̈ܡܢܝܐ. ܛܝܬ، ܝܥܢܝ ܟܠ ܐܗܐ ܫܡܢ̈ܐ ܝܗܒܠ ܠܗܘܢ ܩܐ ܓܢܗ. ܐܝܡܢ ܕܐܚܢܢ ܡܘܬܒ ܠܢ ܐܗܐ ܫܡܐ، ܒܚܙܝܐ ܝܘܚ ܠܐ ܩܡܘ ܓܪܓ ܐܗܐ ܫܡܐ ܦܐܫ ܡܘܦܠܚܐ. ܟܠ ܕܐܟܝ ܕܗܘܝܐ. ܐܢܐ ܠܐ ܒܥܝܢ ܥܒܪܢ ܓܘ ܕܐܢܝ تفاصيل. ܝܢ ܐܢܝ ܢܘܩܙ̈ܐ ܙܥܘܪ̈ܐ ܙܥܘܪ̈ܐ. ܣܒܒ ܐܕܝܘܡ ܐܝܟ ܕܗܡܫܐ ܐܢܐ ܓܘ ܗܡܙܡܝܬܝ ܬܘܢܝܐ ܝܘܢ، ܐܢܐ ܒܝܕܥܝܐ ܝܘܢ ܓܢܝ ܐܝܟ ܐܬܘܪܝܐ، ܡܠܝܢܬܐ ܝܠܗ ܩܐ ܕܝܝ، ܝܘܢ ܐܬܘܪܝܐ. ܚܕ ܟܠܕܝܐ ܕܝܠܗ ܒܪܩܘܒܠܝ، ܡܢ ܘܠܝܬܝ ܝܠܗ، ܡܢ ܘܓܒܘܬܝ ܝܠܗ ܓܪܓ ܡܝܩܪܢܗ. ܗܝ ܩܕܡܝܬܐ ܝܠܗ ܡܫܝܚܝܐ، ܐܚܘܢܝ ܝܠܗ ܡܫܝܚܐ. ܗܝ ܕܬܪܝ ܓܘ ܐܘܡܬܝ ܙܐ ܝܠܗ ܚܕ. ܐܦܢ ܗܘ ܒܐܡܪܐ ܝܠܗ ܐܚܢܢ ܝܘܚ ܟܠܕܝ̈ܐ. ܐܚܢܢ ܝܘܚ ܚܕ ܛܝܦܐ. ܐܢܢܩܝܬܐ ܝܠܗ ܪܒܐ ܩܕ ܒܥܝܢ ܗܪ ܗܕܟܐ TV ܩܕ ܬܢܐ. ܝܥܢܝ، ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܝܘܚ ܚܕ ܥܡܐ ܡܘܚܒ̈ܝ. ܝܘܚ ܚܕ ܛܝܦܐ. ܬܘܕܝܬܐ ܕܝܢ ܝܘܚ ܡܫܝܚܝ̈ܐ. ܫܘܡܗܐ ܕܝܢ، ܐܢܬ ܒܩܪܝܐ ܓܢܘܟ ܐܬܘܪܝܐ، ܟܠܕܝܐ، ܣܘܪܝܢܝܐ، ܐܝܬ ܠܝ ܐܝܩܪܐ ܩܐ ܕܝܗ، ܘܓܪܓ ܡܝܩܪܚ ܚܕ ܩܐ ܕܗܘ ܐܚܪܢܐ. ܡܪܝ، ܐܢ ܝܗܒܬ ܠܢ ܚܕܟܡܐ ܚܪܬܐ ܦܪܣܬ، ܐܝܬ ܠܢ ܒܘܩܪܐ ܪܒܐ، ܐܝܢܐ ܚܕܟܡܐ ܒܚܫܒܢ ܬܘܕܝ ܣܒܒ ܠܐ ܒܥܝܚ ܩܕ ܝܕܥܚ ܝܗܒܬ ܪܒܐ ܒܠܝܓܐ. ܡܪܝ، ܒܬܪ ܢܝܚܬܐ ܕܢܘܗܪܐ ܨܢܕܘܩܐ ܡܪܝ ܕܢܚܐ ܪܒܝܥܝܐ، ܥܒܝܕ ܠܘܟܘܢ ܚܕܟܡܐ ܓܘ ܥܝܪܩ ܣܢܐܙ ܡܢ 7 ܗܠ 14 ܒ11 2016. ܡܨܬ ܡܢܗܪܬ ܚܕܟܡܐ ܩܐ ܦܪ̈ܓܢܐ ܚܒܝܒ̈ܐ ܩܕ ܝܕܥܝ ܡܘܕܝ ܗܘܝܢ ܬܡܐ ܘܡܢܕܝܢ̈ܐ ܪܒܐ ܐܢܢܩܝ̈ܐ ܕܩܛܝܥܐ ܗܘܐ ܠܘܟܘܢ ܘܚܫܒܢ ܟܠܗ ܐܢܢܩܝܐ ܝܗܘܐ ܦܩܕ ܡܪܝ. ܗܠܒܬ، ܐܗܐ ܟܢܘܫܝܐ ܗܘܝܐ ܗܘܐ ܠܗ ܬܚܘܬ ܪܫܢܘܬܐ ܕܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ ܓܘ ܐܪܒܝܠ. ܒܫܘܦܐ ܕܝܠܗ ܟܘܪܣܝܐ ܕܝܗ ܦܛܪܝܪܟܐ. ܘܗܠܒܬ ܐܝܟ ܐܚܘܢܘ̈ܬܐ ܟܠܢ ܕܪܫ ܠܢ ܗܡܙܡ ܠܢ ܒܘܬ ܐܗܘܠܬܐ ܘܣܢܝܩܘܝܬ̈ܐ ܕܥܕܬܐ. ܘܟܝܢܝܬܐ ܝܠܗ ܓܘ ܟܠ ܚܕܐ ܟܦܫܬܐ ܕܗܘܝܐ ܒܝܠ ܐܚܘܢܘ̈ܬܐ ܒܐܬܝ ܡܢ ܐܘܚܕܕܐ، ܒܗܘܝ ܕܘܪ̈ܫܐ، ܒܗܘܝ ܢܘܩܙ̈ܐ ܦܪ̈ܝܫܐ ܦܪ̈ܝܫܐ، ܒܗܘܝ ܣܙܓܪܝܬ̈ܐ، ܒܗܘܝ ܠܐ ܣܙܓܪܝܬ̈ܐ. ܐܝܢܐ ܡܢܕܝ ܐܢܢܩܝܐ ܝܠܗ ܩܕ ܐܚܢܢ ܪܘܚܐ ܕܡܪܢ ܝܫܘܥ ܡܫܝܚܐ ܦܠܚܐ ܓܘܢ، ܠܐ ܡܘܢ ܠܐ ܐܚܟܝ ܓܘܢ، ܓܘ ܟܠ ܥܕܬܐ ܕܝܠܗ ܫܠܝܚܝܬܐ، ܐܗܐ ܪܘܚܐ ܕܩܘܕܫܐ ܗܘܐ ܫܪܝܐ ܓܘܗ ܐܝܡܢ ܕܝܗܘܝ ܟܦܝܫܐ ܩܕ ܡܨܝ ܡܛܝ ܠܡܢܕܝܢ̈ܐ ܕܝܢܐ ܩܐ ܛܒܬܐ ܕܥܕܬܐ ܘܩܐ ܪܘܡܪܡܐ ܘܚܩܪܐ ܕܫܡܐ ܕܝܫܘܥ ܡܫܝܚܐ، ܠܐ ܕܦܪܨܘܦܐ، ܠܐ ܕܡܝܛܪܦܘܠܝܛܐ ܝܢ ܐܦܣܩܘܦܐ ܝܢ ܫܪܟܐ. ܩܐ ܒܘܬ ܕܐܗܐ ܐܝܬ ܗܘܐ ܢܘܩܙ̈ܐ ܦܪ̈ܝܫܐ ܗܡܙܡ ܗܘܐ ܠܢ ܥܠܝܗܝ، ܡܢܝܗܝ ܝܗܘܐ ܐܣܘܪܢ ܒܘܫ ܙܘܕܐ ܒܝܠܢ ܒܝܠ ܐܗܐ dialogue ܝܢ حوار ܕܝܠܢ ܒܝܠܢ ܒܝܠ ܥܕܬܐ ܕܩܬܘܠܝܩܝ̈ܐ ܘܣܝܡܝܕ̈ܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܐܢܐ ܒܚܫܒܢ ܥܠ ܕܐܢܝ ܒܘܩܪ̈ܘܟ ܘܡܢܕܝܢ̈ܐ ܕܕܪܝܫܐ ܠܢ ܓܘ ܟܢܘܫܝܐ، ܡܨܚ ܩܐ ܕܥܬܝܕ ܒܚܝܠܐ ܕܐܠܗܐ ܥܒܕܚ ܚܕܐ ܚܠܩܬܐ ܦܪܝܫܬܐ، ܒܗܡܙܡܢ ܥܠܘܗ ܥܠ ܕܐܝܢ ܡܠܝܘܬܐ ܒܘܫ ܨܦܝܝ ܝܠܗ. ܣܒܒ ܐܕܝܘܡ ܩܕ ܝܗܒܚ ܥܕܢܐ ܒܘܫ ܙܘܕܐ ܩܐ ܕܐܗܐ ܡܠܘܐܐ ܕܝܢ. ܐܝܢܐ ܒܗܡܙܡܢ ܠܘܟܘܢ ܐܫܟܪܐ ܐܕܝܘܡ ܒܚܝܠܐ ܕܐܠܗܐ. ܐܝܟ ܒܣܡܐ ܠܘܟ ܡܪܝ. ܝܥܢܝ ܝܕܥܚ، ܣܒܒ ܗܠܐ ܐܚܬܘܟܘܢ ܬܝܒܐ ܠܘܟܘܢ، ܝܥܢܝ ܠܐ ܟܠܝ ܠܘܟܘܢ ܡܢܝܘܚܐ، ܗܘܐ ܠܗ ܚܕ ܬܦܩܬܐ ܐܚܪܬܐ ܒܓܘ ܪܘܡܐ. ܪܘܡܐ. ܕܘܣ. ܐܘܦ ܐܢ ܝܗܘܐ ܚܕ ܡܢܕܝ ܫܦܝܪܐ ܩܕ ܒܬ ܬܦܩ ܐܝܢ ܙܐ ܒܚܝܠܐ ܕܐܠܗܐ ܒܗܡܙܡܢ ܩܐ ܕܝܘܟܘܢ ܒܘܬ ܕܝܘܢ ܡܪܝ ܡܢܬܐ ܓܘ ܚܕܐ ܚܠܩܬܐ ܐܚܪܬܐ ܡܢܗܪܢ ܩܐ ܕܝܘܟܘܢ. ܡܪܝ، ܠܐ ܒܝܕܥܝܐ ܒܠܟܐ ܐܢܐ ܒܘܩܪܐ ܪܒܐ ܠܝܬ ܠܝ، ܐܝܢܐ ܡܨܬ ܐܢܬ ܡܘܕܝ ܐܝܬ ܠܘܟ ܦܩܕ ܡܩܪܒ ܩܐ ܒܢܝ̈ ܥܡܐ ܩܕ ܡܢ ܓܘ ܕܐܗܐ. ܗܠܒܬ ܒܛܥܢܢ ܡܢܬܐ ܡܢܘܟܘܢ، ܫܡܫܐ، ܩܐ ܕܐܗܐ ܡܢܕܝ ܕܥܒܕ ܠܢ. ܐܘܦ ܐܢܬ ܒܣܝܡܐ ܪܒܐ ܝܗܒܠ ܠܘܟ ܐܗܐ ܦܪܣܬ ܕܐܝܬܢ ܩܘܒܠܬܐ ܒܘܬ ܪܒܬܐ ܩܐܠܘܟ ܕܝܗܒܠ ܠܘܟ ܐܗܐ ܦܪܣܬ ܩܐ ܡܪܝ. ܚܕܘܬܐ. ܐܢܐ ܗܡܘܢܐ ܝܘܢ ܩܕ ܐܝܟ ܕܐܡܪܝ ܒܗܘܝ ܠܢ ܦܪܣܬ ܩܕ ܡܢܕܝܢ̈ܐ ܐܚܪ̈ܢܐ. ܣܒܒ ܐܝܬ ܡܢܕܝܢ̈ܐ ܐܢܢܩܝ̈ܐ ܩܕ ܗܡܙܡܚ ܥܠܝܗܝ. ܐܝܢܐ ܒܥܝܢ ܬܢܢ ܩܕ ܐܢܢܩܝܬܐ ܝܠܗ ܐܚܢܢ ܐܝܟ ܥܕܬ̈ܐ ܕܒܚܝܐ ܝܘܚ، ܦܪܝܫܐܝܬ ܥܕܬ̈ܐ ܕܝܘܚ ܩܪܚ ܠܗܘܢ ܫܠܝܚܝܬ̈ܐ ܝܢ كنائس الرسولية، ܕܝܘܚ ܐܚܢܢ ܟܠܕܝ̈ܐ، ܐܪܬܘܕܘܟܣܝ̈ܐ، ܟܠܗ ܐܚܘܢܘ̈ܬܢ ܣܘܪ̈ܝܢܝܐ. ܦܪܝܫܐܝܬ ܐܝܡܢ ܕܐܢܐ ܗܡܙܘܡܐ ܝܘܢ ܒܘܬ ܐܚܢܢ ܟܠܕܝ̈ܐ ܐܬܘܪ̈ܝܐ، ܩܕ ܡܕܥܝܢ ܐܚܢܢ ܟܠܕܝ̈ܐ ܘܣܘܪ̈ܝܢܝܐ، ܩܕ ܡܕܥܝܢ ܐܚܢܢ ܝܘܚ ܚܕ ܥܡܐ ܐܝܟ ܕܐܡܪܝ ܒܫܪܝܬܐ، ܘܝܘܚ ܥܕܬ̈ܐ ܫܠܝܚܝ̈ܐ، ܝܥܢܝ رسولية، ܡܢ رسل ܡܫܝܚܐ ܐܬܝܐ ܝܘܚ. ܐܢܐ ܚܫܒܢ ܐܢܢܩܝܬܐ ܝܠܗ ܩܕ ܟܠ ܚܕܐ ܥܕܬܐ ܬܚܘܬ ܪܫܢܘܬܐ ܕܓܢܗ، ܦܛܪܝܪܟܐ ܕܓܢܗ، ܗܘܝ ܠܗܘܢ ܗܘ ܐܣܘܪܐ ܪܒܐ ܒܣܝܡܐ ܐܝܟ ܕܒܚܙܝܐ ܝܘܚ ܐܕܝܘܡ، ܓܪܒܬܐ ܝܠܗ ܩܕ ܦܛܪܝܪܟܐ ܟܠܗ ܝܬܒܝ ܡܢ ܐܘܕܠܐ. ܕܡܛܝ ܚܕ ܢܝܫܐ ܨܦܝܝ ܦܪܝܫܐܝܬ ܓܘ ܡܕܢܚܐ ܒܘܬ ܒܢܘܢ̈ܢ ܘܒܘܬ ܒܢܬ̈ܢ. ܐܗܐ ܝܠܗ ܚܕ ܡܢܕܝ ܒܕܘܙܘܬܐ ܪܒܐ إيجابي، ܚܕ ܡܢܕܝ ܪܒܐ ܒܣܝܡܐ ܩܕ ܐܢ ܚܙܚ ܐܚܢܢ ܟܠܕܝ̈ܐ، ܣܘܪ̈ܝܢܝܐ، ܐܪ̈ܡܢܝܐ ܘܫܪܟܐ ܓܘ ܡܕܢܚܐ ܒܓܡܥܐ ܝܘܚ، ܦܛܪܝܪܟܐ ܒܓܡܥܐ ܝܢܐ، ܩܕ ܡܨܝ ܓܫܩܝ ܩܐ ܕܥܬܝܕ ܕܒܢܘܢ̈ܐ ܘܒܢܬ̈ܐ. ܣܒܒ ܐܕܝܘܡ ܒܚܙܝܐ ܝܘܚ ܐܕܝܘܡ ܪܒܐ ܦܠܛܐ. ܪܒܐ، ܪܒܐ. ܪܒܐ ܦܠܛܐ ܝܠܗ، ܒܫܒܩܐ ܝܢܐ ܐܢܫ̈ܐ ܡܢ ܐܬܪܐ. ܡܘܕܝ ܥܒܕܚ؟ ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܛܒܐ ܩܐ ܒܢܘܢ̈ܢ، ܩܐ ܒܢܬ̈ܢ، ܩܐ ܥܕܬܢ، ܩܐ ܐܘܡܬܢ، ܐܝܟܐ ܕܝܘܚ ܒܚܝܐ؟ ܕܐܟܝ ܡܨܚ ܐܚܢܢ ܓܫܩܚ ܘܗܝܪܚ ܩܐ ܐܢܫ̈ܐ ܕܝܢ، ܦܪܝܫܐܝܬ ܕܝܢܐ ܓܘ ܡܕܢܚܐ؟ ܐܝܟ ܥܕܬܐ ܕܡܕܢܚܐ، ܗܠܒܬ ܐܢܐ ܐܝܟ ܕܐܡܪܝ ܐܝܬ ܠܝ ܐܝܩܪܐ ܪܒܐ ܩܐ ܥܕܬܐ ܟܠܕܝܬܐ، ܝܢܐ ܐܚܘܢܘ̈ܬܝ ܣܘܪ̈ܝܢܝܐ، ܝܢܐ ܐܚܘܢܘ̈ܬܝ، ܐܝܬ ܠܗ ܗܝܟ ܦܘܪܫܘܢܝܐ، ܘܐܗܐ ܝܠܗ، ܝܥܢܝ، ܓܘ ܓܫܩܬܐ ܕܥܕܬܐ ܕܡܕܢܚܐ، ܒܪܝܫܢܘܬܐ ܕܩܕܝܫܐ ܦܛܪܝܪܟܐ ܗܠ ܕܗܘ ܐܚܪܝܐ ܓܘܢ، ܝܢܐ ܐܚܘܢܘ̈ܬܐ ܩܐ ܕܝܢ، ܐܝܬ ܠܗ ܗܝܟ ܗܪ ܗܕܟ ܝܠܗ ܡܪܝ، ܐܚܢܢ ܟܠܢ ܐܣܝܪ̈ܐ ܝܘܚ ܬܕܒܪܬܐ ܕܡܫܝܚܐ ܚܕ. ܝܘܚ ܚܕ. ܐܢܐ ܚܫܒܢ، ܐܝܟ ܥܕܬܐ ܕܡܕܢܚܐ ܐܚܢܢ، ܡܘܕܝ ܝܠܗ ܐܕܝܘܡ ܘܠܝܬܐ ܕܝܢ ܩܕ ܡܨܚ ܥܒܕܚ ܠܗ؟ ܘܡܢܕܝ ܐܢܢܩܝܐ ܩܐ ܕܝܢ ܝܗܘܐ ܩܕ ܗܘܡܙܡ ܠܢ ܘܐܝܟ ܕܗܡܙܡܬܝ ܘܟܬܒܬܝ مقالة ܕܝܘܝ ܕܗܘܐ ܠܝ، ܐܚܢܢ ܗܘ ܡܢܕܝ ܫܪܫܝܐ ܩܐ ܕܝܢ ܝܗܘܐ ܟܘܪܣܝܢ ܕܥܪܗ ܒܫܘܦܐ ܕܓܢܗ. ܝܗܘܐ ܟܘܪܣܝܐ ܦܛܪܝܪܟܝܐ ܕܥܪܗ ܒܫܘܦܐ ܕܓܢܗ. ܪܒܐ ܚܕܘܬܐ ܝܗܘܐ ܩܐ ܟܠܢ ܡܪܝ ܐܝܡܢ ܕܐܗܐ. ܣܒܒ ܡܢ ܒܬܪ ܚܕ ܐܝܟ ܕܐܡܪܝ 83 ܫܢ̈ܐ ܙܘܕܐ ܐܗܐ ܝܗܘܐ ܣܦܝܩܘܬܐ. ܩܐ ܕܝܢ ܝܠܗ ܐܢܢܩܝܬܐ ܩܕ ܐܚܢܢ ܗܘܚ ܣܢܕܢ̈ܐ ܩܐ ܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ. ܐܝܟ ܐܢܐ ܗܡܙܘܡܢ ܐܝܟ ܥܕܬܐ ܕܡܕܢܚܐ. ܒܟܠ ܗܡܙܡܬܐ ܒܐܡܪܢ، ܒܟܠ معنى، ܡܘܕܝ ܝܠܗ ܣܢܝܩܐ، ܕܗܘܚ ܣܢܕܢ̈ܐ ܗܝܪܢ̈ܐ ܩܐ ܕܝܗ. ܒܚܝܠܐ ܕܐܠܗܐ ܩܛܥ ܠܢ، ܩܫܝܫܐ ܕܝܪܝ ܒܬ ܦܐܫ ܣܝܡܐ ܐܦܣܩܘܦܐ، ܒܬ ܗܘܐ ܐܦܣܩܘܦܐ ܡܥܕܪܢܐ ܩܐ ܩܕܝܫܘܬ ܦܛܪܝܪܟܐ ܓܘ ܐܪܒܝܠ. ܚܣܝܘܬܐ ܡܪܝ ܐܝܣܚܩ ܝܠܗ ܐܦܣܩܘܦܐ ܕܝܢ ܓܘ ܢܘܗܕܪܐ ܝܢ ܓܘ ܕܗܘܟ، ܐܘܦ ܗܘ ܬܡܐ ܝܠܗ ܓܘ ܡܕܢܚܐ. ܚܣܝܘܬܐ ܡܪܝ ܐܦܪܝܡ ܡܬܢܝܠ ܕܝܠܗ ܐܦܣܩܘܦܐ ܕܣܘܪܝܐ، ܒܟܠܝܬ̈ܗ ܪܒܐ ܫܦܝܪ̈ܐ ܟܠܝ ܠܗ ܓܘ ܕܐܢܝ ܐܗܘܠܬ̈ܐ، ܗܠ ܕܗܘ دقيقة ܐܚܪܝܐ ܒܬ ܟܠܐ ܓܘ ܣܘܪܝܐ. ܐܝܬܠܢ ܚܣܝܘܬܐ ܕܡܪܝ ܢܪܣܝ ܕܝܠܗ ܓܘ ܐܝܪܢ، ܐܘܦ ܗܘ ܘܓܒܘܬܗ ܐܝܟ ܐܦܣܩܘܦܐ ܥܒܕܐ ܝܠܗ. ܝܥܢܝ ܡܢܬܐ ܡܢ ܡܪܝܐ، ܘܒܕܘܙܘܬܐ ܐܚܢܢ ܩܐ ܕܐܢܝ ܥܠܢ̈ܐ ܕܝܢܐ ܓܘ ܡܕܢܚܐ ܦܪܝܫܐܝܬ ܓܪܓ ܒܠܝܠܐ ܘܒܝܘܡܐ ܗܘܚ ܒܕܟܪܐ ܒܨܠܘܬܢ ܩܕ ܡܪܝܐ ܗܘܐ ܢܛܘܪܐ ܩܐ ܕܝܗ، ܗܘܐ ܗܝܪܢܐ ܩܐ ܕܝܗ، ܗܘܐ ܐܝܟ ܚܕ ܥܢܢܐ ܒܪܝܫܗ ܩܕ ܚܡܝ ܠܗܘܢ. ܠܐ ܐܚܟܝ ܥܠܢ̈ܐ ܕܝܢ، ܟܠ ܡܫܝܚܝ̈ܐ، in general ܐܝܟ ܕܐܡܪܝ ܕܝܢܐ ܒܚܝܐ ܓܘ ܡܕܢܚܐ. ܐܝܢܐ ܐܚܢܢ ܓܪܓ ܠܐ ܗܘܚ pessimistic، ܝܥܢܝ ܠܐ ܗܘܚ متشائمين. ܠܐ ܒܚܙܝܐ ܝܘܚ ܐܢܐ ܐܗܘܠܬ̈ܐ ܟܠܢܐܝܬ ܡܬܚ ܚܕ ܡܢܕܝ ܚܫܟܢܐ ܩܡ ܥܝܢܢ ܩܕ ܕܘܢܝܐ ܒܬ ܦܪܩܐ. ܐܝܟ ܕܐܡܪܝ ܟܡܪ̈ܝܬܐ ܗܘܝܐ ܝܢܐ ܗܡܫܐ، ܐܗܘܠܬ̈ܐ ܦܪ̈ܝܫܐ ܗܘܝܐ ܝܢܐ. ܐܚܢܢ ܓܪܓ ܓܫܩܚ ܠܚܕ، ܐܝܟ ܕܐܡܪܚ، ܚܕ ܒܗܪܐ ܒܘܫ ܠܘܓܢܐ ܩܕ ܒܬ ܙܪܩ ܡܢ ܓܘ ܡܕܢܚܐ. ܒܬ ܫܚܠܦܝ ܐܗܘܠܬ̈ܐ ܕܦܘܠܝܛܝܩܝ ܗܘܝܢܐ ܫܚܠܘܦܐ. ܝܥܢܝ ܐܚܢܢ، ܒܠܟܐ ܟܠܗ ܕܘܢܝܐ ܠܐ ܝܗܘܐ ܒܣܦܪܐ ܩܕ ܬܪܡܦ ܒܬ ܗܘܐ ܡܕܒܪܢܐ ܩܐ ܪܫܐ ܕܐܡܪܝܟܐ. ܗܝܟ ܚܕ ܠܐ ܝܗܘܐ ܒܣܦܪܐ. ܐܝܢܐ ܗܘܐ ܠܗ. ܪܘܣܝܐ ܒܚܙܝܐ ܝܘܚ ܐܕܝܘܡ ܕܥܪܗ ܠܚܕ ܫܘܦܐ ܪܒܐ ܒܘܫ ܪܡܐ. ܡܕܢܚܐ ܒܚܝܠܐ ܕܐܠܗܐ ܒܬ ܗܘܐ ܚܕ ܫܘܚܠܦܐ ܓܘܗ ܩܕ ܐܚܢܢ ܦܝܫܐ ܗܝ ܬܫܥܝܬܐ ܕܝܢ، ܐܝܬܘܬܐ ܕܝܢ. ܣܒܒ ܕܘܙܘܬܐ ܟܡܐ ܕܝܘܚ ܓܘ ܡܥܪܒܐ ܒܚܝܐ، ܐܝܢܐ ܐܚܢܢ ܗܠܐ ܐܣܝܪܚ ܒܡܕܢܚܐ. ܝܥܢܝ ܓܘ ܕܐܢܝ ܐܬܪ̈ܘܬܐ ܬܠܘܩܐ ܝܘܚ، ܒܬ ܬܠܩܚ. ܗܕܟ ܝܠܗ، ܐܣܝܪܚ ܐܚܢܢ ܬܠܘܩܐ. ܝܥܢܝ ܠܫܢܢ ܒܬܠܩܐ ܝܠܗ، ܐܝܬܘܬܢ ܒܬܠܩܐ ܝܠܗ، ܪܒܐ ܡܢ ܡܢܕܝܢ̈ܐ ܒܬ ܬܠܩܝ. ܐܝܢܐ ܓܘ ܡܕܢܚܐ ܦܝܫܐ، ܝܥܢܝ ܐܝܟ ܒܚܙܝܐ ܝܘܚ ܓܘܢܩ̈ܢ ܚܡ̈ܬܢ ܗܠܐ ܠܫܢܐ ܣܦܪܝܐ ܒܩܪܝܐ، ܒܨܠܘܬܐ ܕܪܡܫܐ ܘܕܣܦܪܐ، ܟܠ ܐܢܐ ܡܢܕܝܢ̈ܐ ܒܥܒܕܐ ܝܘܚ. ܚܕ ܡܢܕܝ ܪܒܐ ܫܦܝܪܐ ܝܠܗ. So ܐܚܢܢ ܠܐ ܗܘܚ متشائمين. ܝܥܢܝ ܐܚܢܢ ܐܝܬܠܢ ܐܕܝܘܡ ܟܘܪܣܝܢ ܝܠܗ ܬܡܐ، ܐܝܬܠܢ ܥܠܢ̈ܐ ܦܠܚܐ ܝܢܐ ܬܡܐ، ܒܚܝܠܐ ܕܐܠܗܐ ܒܬ ܡܙܝܕܚ ܠܗܘܢ ܥܠܢ̈ܐ ܕܝܢ. ܡܪܢ، ܡܕܡ ܐܚܬܘܟܘܢ ܝܬܘܢ ܗܝܪܢܐ ܩܐܠܢ، ܐܚܬܘܟܘܢ ܡܚܙܘܝܐ ܝܬܘܢ ܐܘܪܚܐ ܩܐ ܒܢܝ̈ ܥܡܢ، ܒܚܝܠܐ ܕܐܠܗܐ دائما ܣܒܪܐ ܐܝܬܠܢ ܒܬ ܚܙܝܚ ܐܝܟܐ ܕܝܢܐ، ܐܢ ܝܢܐ ܓܘ ܐܡܪܝܟܐ، ܓܘ ܝܘܪܘܦ، ܓܘ ܐܘܣܬܪܠܝܐ، ܓܘ ܕܘܟܐ. ܐܚܬܘܟܘܢ ܝܬܘܢ ܣܒܪܐ ܕܝܢ ܒܚܝܠܐ ܕܐܠܗܐ دائما. ܒܚܝܠܐ ܕܡܪܝܐ، ܐܢܐ ܗܡܘܢܐ ܝܘܢ ܩܕ ܐܢܝ ܙܐ ܐܝܟ ܒܢܘܢ̈ܐ ܒܢܬ̈ܐ ܓܕ ܒܚܙܝܐ ܝܢܐ ܩܕ ܦܛܪܝܪܟܐ ܐܝܟ ܒܒܐ ܪܫܐ ܕܐܗܐ ܥܕܬܐ ܕܥܪܗ ܟܘܪܣܝܐ ܡܘܕܪܐ ܬܡܐ، ܝܠܗ ܚܕܘܬܐ ܩܐ ܐܘܡܬܢܝ̈ܐ ܕܝܢ، ܩܐ ܐܢܫ̈ܐ ܕܝܢ. ܐܝܟ ܕܐܡܝܪܝ ܣܒܒ، ܝܥܢܝ، ܥܕܬܐ ܓܘ ܡܠܬ ܐܬܘܪܝܬܐ ܐܝܬܠܗ ܫܘܦܐ ܕܓܢܗ، ܝܥܢܝ، ܐܢܫ̈ܐ ܕܝܢ ܟܐ ܡܝܩܪܝ ܪܒܐ ܪܒܐ ܩܐ ܥܕܬܐ، ܐܝܬܠܗܘܢ ܪܒܐ ܗܝܡܢܘܬܐ ܒܪܫܢܘܬܐ ܕܥܕܬܐ. ܒܘܬ ܕܐܗܐ ܐܚܢܢ، ܝܥܢܝ ܚܬܡܬܐ ܕܗܡܙܡܬܝ ܒܥܝܢ ܬܢܢ ܩܕ ܡܓܕ ܐܚܢܢ ܓܪܓ ܟܠ ܚܕ ܡܢܢ ܓܫܩ ܠܩܕܡܐ ܘܦܠܚ. ܝܥܢܝ ܠܐ ܗܘܝܐ ܩܕ ܚܕ ܐܢܫܐ ܐܢ ܝܠܗ ܫܡܫܐ، ܐܢ ܝܠܗ ܩܫܐ، ܐܢ ܝܠܗ ܐܦܣܩܘܦܐ، ܡܝܛܪܦܘܠܝܛܐ، ܐܢ ܦܛܪܝܪܟܐ، ܝܘܢ، ܐܝܟ ܕܝܘܢ ܘܟܠܢ. ܠܐ، ܓܪܓ ܐܙܠܢ ܠܩܕܡܐ. ܡܫܝܚܐ، ܐܢ ܓܫܩܚ ܓܘ ܐܘܢܓܠܝܘܢ، ܗܝܟ ܥܕܢܐ ܠܐ ܚܙܝܬ ܗܘܐ ܠܗ ܟܠܝܐ. ܚܙܝܬ ܗܘܐ ܠܗ ܗܡܫܐ ܒܓܘܓܐ ܡܢ ܡܬܐ ܠܡܬܐ، ܡܢ ܕܘܟܐ ܠܕܘܟܐ، ܡܟܪܘܙܐ ܡܫܚܕܬܐ. So ܘܠܝܬܐ ܕܥܕܬܐ ܕܡܕܢܚܐ ܐܝܐ ܝܠܗ. ܘܠܝܬܐ ܕܝܢ ܐܚܢܢ ܐܝܐ ܝܠܗ. ܟܠ ܚܕ ܡܢܢ ܐܝܟܐ ܕܝܠܗ ܓܪܓ ܦܠܚ. ܘܦܠܚܚ ܒܢܝܫܐ ܛܒܐ. ܦܠܚܚ ܒܬܚܡܢܝܬ̈ܐ ܨܦܝ̈ܐ. ܦܠܚܚ ܠܐ ܩܐ ܚܪܒܐ. ܦܠܚܚ ܩܐ ܡܢܬܝܬܐ. ܐܕܝܘܡ ܐܢ ܥܕܬܐ ܡܢܬܘܝܐ ܝܠܗ ܓܘ ܟܢܕܐ ܝܠܗ ܚܕܘܬܐ ܕܝܝ. ܐܢ ܥܕܬܐ ܡܢܬܘܝܐ ܝܠܗ ܓܘ ܐܘܣܬܪܠܝܐ ܝܠܗ ܚܕܘܬܐ ܕܝܝ. ܐܢ ܥܕܬܐ ܡܢܬܘܝܐ ܝܠܗ ܓܘ ܐܡܪܝܟܐ، ܡܢܬܘܝܐ ܝܠܗ ܓܘ ܥܝܪܩ، ܓܘ ܐܝܪܢ، ܐܢ ܓܘ ܝܘܪܘܦ ܡܢܬܝܐ، ܐܗܐ ܝܠܗ ܚܕܘܬܐ ܕܟܠܢ، ܣܒܒ ܐܚܢܢ ܟܠܢ ܝܘܚ ܚܕܐ ܥܕܬܐ، ܠܐ ܝܘܚ ܦܪܝܫܐ. ܐܢܐ ܐܝܟ ܐܦܣܩܘܦܐ ܝܘܢ ܙܒܢܢܝܐ، ܐܕܝܘܡ ܝܘܢ ܩܘܕܡܐ ܒܐܙܠܢ ܩܐ ܐܚܪܢܐ ܒܫܩܠ ܫܘܦܝ، ܐܝܢܐ ܥܕܬܐ ܕܡܕܢܚܐ ܒܬ ܦܝܫܐ. ܘܕܐ ܡܪܢ ܓܘ ܚܝܠܐ ܕܐܠܗܐ ܚܠܩܝܬ̈ܐ ܐܚܪ̈ܢܐ ܒܬ ܗܘܝ، ܒܬ ܗܡܙܡܢ ܠܡܢܕܝܢ̈ܐ ܐܚܪ̈ܢܐ. ܐܝܬܠܢ ܐܣܘܪܐ ܪܒܐ ܒܘܬ ܥܕܬܐ. ܐܝܢܐ ܒܥܝܢ ܛܥܢܢ ܡܢܬܐ ܕܘܙܘܬܐ ܡܢ ܟܠܗ ܘܡܢ ܟܠܘܟܘܢ، ܘܩܐ ܦܪ̈ܓܢܐ ܕܝܢܐ ܒܚܙܝܐ ܘܟܠ ܕܘܟܐ، ܐܢܐ ܗܡܘܢܐ ܝܘܢ ܚܝܠܐ ܕܐܠܗܐ ܒܬ ܗܘܝ ܠܝ ܦܪܣܬܐ ܐܚܪܢܐ. ܐܝܬ ܗܘܐ ܠܝ ܡܪܝ ܩܡ ܚܬܡܬ ܗܘܐ. ܣܒܒ ܐܝܬ ܗܘܐ ܚܕ ܒܘܩܪܐ ܐܚܪܢܐ ܐܕܝܘܡ ܡܫܠܡܬ ܢܝܢܘܐ ܕܐܟܝ ܒܚܙܝܐ، ܝܥܢܝ ܟܠ ܓܒܢ̈ܐ، ܚܝܠܐ ܕܐܠܗܐ ܩܕ ܕܥܪܝ ܐܘܦ ܐܢܝ ܠܐܬܪ̈ܘܬܐ ܕܝܗ، ܐܝܢܐ ܕܐܟܝ ܕܐܡܪܬ ܒܠܟܐ ܡܢ ܥܕܢܬܐ ܐܚܪܢܐ. ܚܝܠܐ ܕܡܪܝܐ ܒܬ ܗܘܝ ܠܢ ܦܪܣܬܐ ܐܚܪܢܐ، ܘܐܝܟ ܕܐܡܪܝ ܩܕ ܐܚܢܢ ܓܡܥܚ ܒܫܡܐ ܕܝܫܘܥ ܡܫܝܚܐ، ܘܚܬܡܢ ܗܡܙܡܬܝ ܒܗܡܙܡܢ ܕܫܠܝܚܐ ܦܘܠܘܣ ܕܝܠܗ ܒܟܬܒܐ ܩܐ ܐܦܣܝ̈ܐ ܩܕ ܒܐܡܪܐ ܝܠܗ: ܡܕܝܐ ܐܚܘܢܘ̈ܬܝ ܦܘܫܘܢ ܚܝܠܢ̈ܐ ܒܡܪܢ ܘܒܙܪܒܐ ܕܚܝܠܗ، ܘܠܒܘܫܘܢ ܟܠ ܙܝܢܐ ܕܐܠܗܐ، ܝܥܢܝ ܟܟܐ ܕܐܠܗܐ، ܩܕ ܡܨܝܬܘܢ ܠܟܠܝܐ ܩܡ ܦܢܕ̈ܐ ܕܣܛܢܐ. ܘܐܗܐ ܝܠܗ ܐܢܢܩܝܬܐ. ܡܘ ܒܥܝܢ ܐܡܪܢ؟ ܣܒܒ ܦܠܫܘܟܘܢ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܠܐ ܝܠܗ ܥܡ ܕܡܐ ܘܒܣܪܐ، ܐܠܐ ܥܡ ܪ̈ܫܢܐ ܘܥܡ ܚܟܝܡ̈ܐ ܘܥܡ ܡܪ̈ܘܬܐ ܕܚܘܝܐ ܕܐܗܐ ܕܘܢܝܐ، ܘܥܡ ܪ̈ܘܚܐ ܒܝܫܬܐ ܕܬܚܘܬ ܫܡܝܐ. ܝܥܢܝ ܦܘܠܘܣ ܫܠܝܚܐ ܡܘ ܒܥܐ ܚܬܡܬܐ ܕܗܡܙܡܬܝ ܠܕܐܗܐ ܚܠܩܬܐ ܕܐܕܝܘܡ؟ ܐܚܢܢ ܐܝܟ ܡܫܝܚܝ̈ܐ ܓܪܓ ܚܝܕܚ، ܗܝܟ ܥܕܢܐ ܠܐ ܫܒܩܚ ܣܛܢܐ ܕܓܪܒ ܠܢ ܒܡܢܕܝܢ̈ܐ. ܣܒܒ ܦܠܫܢ ܠܐ ܝܠܗ، ܐܢܐ ܫܡܫܐ ܠܐ ܝܘܚ ܟܪܒܐ، ܐܢܐ ܚܕ ܟܠܕܝܐ ܐܝܟ ܦܪܨܘܦܐ ܠܐ ܝܘܚ ܦܠܫܐ ܡܥܘܕܠܐ، ܐܠܐ ܐܢ ܪ̈ܘܚܬܐ ܒܝܫܬܐ ܕܝܢܐ ܬܚܘܬ ܫܡܝܐ، ܕܝܢܐ ܣܛܢܐ ܒܚܝܠܘܬ ܗܘ ܒܫܒܩܐ ܝܠܗ ܕܢܦܠܚ ܒܥܘܕܠܐ، ܩܕ ܟܡܐ ܕܡܨܐ ܡܪܚܩ ܠܢ ܡܢ ܓܒܐ ܕܡܫܝܚܐ. So ܕܪܚ ܗܝܒܝܢ ܒܡܪܢ، ܐܝܟ ܕܐܡܝܪܗ ܩܐ ܕܝܢ، ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪܬܐ ܘܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܡܫܝܚܐ ܒܬ ܗܘܐ ܡܢܢ، ܒܬ ܚܝܕ ܠܗܘܢ ܥܕܬܬܢ ܒܫܡܐ ܕܝܗ. ܗܘܝܬ ܪܒܐ ܒܣܝܡܐ ܩܐ ܟܠ. ܡܘܚܒ̈ܝ ܦܪ̈ܓܢܐ، ܗܠ ܠܐܟܐ ܒܡܛܝܐ ܝܘܚ ܠܚܘܬܡܐ ܕܐܗܐ ܚܠܩܬܐ، ܕܝܗܘܐ ܥܡ ܚܣܝܘܬܗ ܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܥܕܬܐ ܕܡܕܢܚܐ ܐܬܘܪܝܐ ܗܘܦܪܟܝܐ ܕܝܘܪܘܦ. ܘܒܐܡܪܐ ܝܘܚ ܩܐܠܗ ܗܘܐ ܒܣܝܡܐ ܘܐܝܬܢ ܩܘܒܠܛܝܒܘܬܐ ܪܒܬܐ ܡܢܗ ܕܩܡ ܝܗܒܠ ܠܗ ܐܗܐ ܦܪܣܬ ܩܐܠܗ ܩܕ ܬܦܩܚ ܒܝܗ، ܘܐܝܬܠܢ ܗܝܒܝ ܒܬ ܬܦܩܚ ܥܕܢܬ̈ܐ ܐܚܪ̈ܢܐ ܒܚܘܪܙܐ ܐܚܪܢܐ، ܘܗܠ ܬܦܩܚ ܒܐܡܪܐ ܝܘܚ ܩܬܘܟܘܢ ܦܘܫܘܢ ܒܫܝܢܐ ܥܡ ܚܘܒܐ ܘܐܝܩܪܐ. ܘܗܘܐ ܒܣܝܡܐ ܪܒܐ ܟܠ ܕܝܢܐ ܥܡܢ، ܡܢ ܩܫܝܫܐ ܢܝܠܘܣ ܦܘܠܘܣ ܕܝܠܗ ܚܕ ܡܪܝܙܢܐ، ܘܫܡܘܐܝܠ ܢܢܘ، ܥܡ ܩܘܒܠܛܝܒܘܬܐ ܩܐ ܟܠ. ܗܘܐ ܒܣܝܡܐ ܪܒܐ. ܒܣܝܡܐ.